ທ່ຽວວັດມັງກອນເປັນຄັ້ງແລກ ສວຍງາມເນາະ. ເລາະໄປເລື້ອຍໆ ຊິບໍ່ຫຼົງບໍ່? ຮະ? ບໍ່ຫຼົງ ບໍ່ຫຼົງ. ຢ່າວ່າເດີ ພາຂ້ອຍຫຼົງ. ວັດຫຍັງ? ວັດມັງກອນ. ວັດມັງກອນ. ເດີນທ່ຽວວັດມັງກອນ. ຕອນນັ້ນກໍເດີນອອກຕະຫຼາດເຍົາວະລາດ. ໄປທ່ຽວໃສຕໍ່? ທ່ຽວວັດບໍ່? ທ່ຽວວັດມັງກອນ. ຕອນນີ້ກຳລັງຈະເຂົ້າວັດ. ວັດຫຍັງ? ວັດມັງກອນ. ວັດມັງກອນ. ເດີນທ່ຽວວັດມັງກອນ. ສວຍງາມເນາະ ມາເປັນຄັ້ງແລກ. ອັນນີ້ເຂົາຮຽກວ່າວັດມັງກອນ ເຍົາວະລາດ. ເບິ່ງບັນຍາກາດທີ່ວັດມັງກອນ ມີອະໄລບ້າງຢູ່ນະ. ວັດມັງກອນ. ມາເປັນຄັ້ງແລກ ເດີນທ່ຽວຊົມ. ເດີນທ່ຽວວັດມັງກອນ. ຕອນນີ້ກໍພາພີ່ນ້ອງເຂົ້າມາເບິ່ງ ເຂົ້າມາຊົມຂ້າງໃນຂອງວັດມັງກອນ. ມົນບັນນາກໍມາເປັນຄັ້ງແລກ ມາກັບໜຸ່ມຮ້ອຍເອັດ ພາທ່ຽວ. ໜຸ່ມຮ້ອຍເອັດກໍພາເຂົ້າມາຂ້າງໃນ. ມາເບິ່ງບັນຍາກາດອັນສວຍງາມ ອະລັງການ. ປາດໂທ້ ສວຍງາມອີ່ຫຼີ. ມົນບັນນາກໍຖາມໜຸ່ມຮ້ອຍເອັດເນາະ, ໜຸ່ມຮ້ອຍເອັດເພິ່ນເຄີຍມາ ເພິ່ນເຄີຍມາທີ່ນີ້ເນາະ. ກໍລັກສະນະວ່າເປັນວັດຈີນ ເພິ່ນບອກ ເປັນວັດຈີນ ວັດມັງກອນ. ພື້ນທີ່ກະຢູ່ແຖວເຍົາວະລາດເນາະ, ເພາະວ່າມົນບັນນາກະມາຢູ່ກຸງເທບ 30 ປີ ກະຍັງບໍ່ໄດ້ເຄີຍມາທ່ຽວ ຫຼືວ່າມາເບິ່ງມາຊົມເນາະ. ໜຸ່ມຮ້ອຍເອັດເພິ່ນຊວນມາ ເພາະວ່າຖິ່ນເຍົາວະລາດ ເພິ່ນເຄີຍທຳງານເນາະ, ເພິ່ນເຄີຍທຳງານຢູ່ທີ່ນີ້ ແຖວຕະຫຼາດເຍົາວະລາດ ກໍເລີຍພາມາເດີນມາເບິ່ງມາຊົມຄວາມສວຍງາມອະລັງການຂອງວັດເນາະ ວັດມັງກອນ. ຕອນນີ້ເພິ່ນກໍຊິບອກວ່າຢູ່ນີ້ກໍງາມ ເພິ່ນວ່າ ງາມແທ້ ເພິ່ນວ່າ. ມົນບັນນາກໍໄດ້ໂອກາດເກັບບັນທຶກພາບໃຫ້ພີ່ນ້ອງໄດ້ໄປເບິ່ງໄປຊົມນຳ. ເພິ່ນບອກວ່າເດີນຕໍ່ ເພິ່ນວ່າ ເດີນຕໍ່ໄປ ເດີນຕໍ່ ເດີນເຂົ້າໄປເບິ່ງຂ້າງໃນອີກ. ເພາະວ່າມົນບ້ານນາກະພາກຄລິບສຽງເປັນຄັ້ງແລກເນາະ ເພາະວ່າເຮົາເຂົ້າໄປຖ່າຍຂ້າງໃນ ແລ້ວກະເພິ່ນມີລິຂະສິດເນາະ ມີລິຂະສິດການໃຊ້ສຽງເນາະ ສຽງຂອງເພິ່ນຢູ່ຂ້າງໃນເນາະ ເພິ່ນກໍມີລິຂະສິດ ກໍເລີຍຖ່າຍຄລິບມາ ແລ້ວກໍມາພາກສຽງ. ພາກສຽງໃຫ້ພີ່ນ້ອງໄດ້ເບິ່ງໄດ້ຊົມ. ຕອນນີ້ເຮົາກໍອອກມາຂ້າງໃນແລ້ວ ອອກມາຂ້າງນອກພີ່ນ້ອງ ອອກມາຂ້າງນອກ. ໜຸ່ມຮ້ອຍເອັດກະວ່າຊິພາເດີນໄປທາງໃດກໍບໍ່ຮູ້ແຫຼະ ໄປນຳເພິ່ນພີ່ນ້ອງ. ເດີນອອກແລ້ວບໍ່ບັດນີ້? ໄປສຳເພັງບໍ່? ເອີ ໄປ. ຕອນນີ້ກໍເດີນອອກຈາກວັດ ແຖວເຍົາວະລາດ. ໄປສຳເພັງຫຼືໄປເສືອປ່າ? ຮະ? ໄປສຳເພັງຫຼືໄປເສືອປ່າ? ໄປໃສຕໍ່? ໄປສຳເພັງຫຼືຊິໄປເສືອປ່າ? ເສືອປ່າໝ່ອງໃດ? ໄປບໍ່? ໄປ. ອອກຈາກວັດເຮົາກໍຊິເດີນຕໍ່ ໄປທ່ຽວ ວັນນີ້ທ່ຽວຢ່າງດຽວ ເກັບພາບບັນຍາກາດໃຫ້ພີ່ນ້ອງໄດ້ເບິ່ງໄດ້ຊົມ. ສຳລັບພີ່ນ້ອງມາເຖິງນີ້ກໍຈະໄດ້ຂໍປິດຄລິບໄວ້ກ່ອນ. ຖ້າມັກກໍກົດໄລ ຖ້າຊອບກໍກົດແຊ ກົດຊັບສະໄຄຣບ໌ນຳເດີພີ່ນ້ອງ ແລ້ວບໍ່ພາດຄລິບໃໝ່ໆໃຫ້ພີ່ນ້ອງໄດ້ເບິ່ງໄດ້ຊົມ. ໄປແລ້ວພົບກັນໃໝ່ຄລິບໜ້າ ບາຍບາຍ.